ກິນລູກຊີ້ນທອດປະ? ກາບສະບາຍດີເດີ ພໍ່ແມ່ພີ່ນ້ອງທາງຝັ່ງລາວ, ຝັ່ງໄທ ແລະ ຕ່າງປະເທດ. ມື້ນີ້ ໜຸ່ງນ້ອຍກັບແຟນກະໄດ້ພາກັນໄປຊື້ກ໋ວຍຕຽວທີ່ແຊບທີ່ສຸດໃນຍ່ານນີ້ເນາະພີ່ນ້ອງ. ກະຄືນີ້ເລີຍ ເປັນກ໋ວຍຕຽວນ້ຳຕົກເນາະພີ່ນ້ອງ, ກະຄືແບບກ໋ວຍຕຽວນ້ຳຕົກໂບລານເນາະ. ແລ້ວກະຊ່ວງນີ້ກໍເປັນຊ່ວງຂອງສະຕໍເບີຣີເນາະ. ໜຸ່ງນ້ອຍກະໄດ້ມາປະມານຖົງໜຶ່ງເນາະພີ່ນ້ອງ ປະມານນີ້ເລີຍ. ໜຸ່ງນ້ອຍເປັນຄົນມັກກິນສະຕໍເບີຣີຢູ່ແລ້ວເນາະພີ່ນ້ອງ. ນີ້ ຊິມເລີຍ. ສອງຖົງ ເພິ່ນຊິແຍກເສັ້ນໃຫ້ເຮົາເນາະ. ໜຸ່ງນ້ອຍກະຍັງບໍ່ໄດ້ກິນເຂົ້າເລີຍພີ່ນ້ອງເອີຍ. ດຽວຊິມາກິນກ໋ວຍຕຽວ. ຊອບກິນກ໋ວຍຕຽວເນາະ. ໃສ່ໄປເລີຍ. ອັນນີ້ຢູ່ໃນລາຄາ 40 ບາດເນາະພີ່ນ້ອງ. ນີ້ກະຊິມີເນື້ອ ແລ້ວກະມີຕັບເນາະ. ຕອນນີ້ກະເປັນເວລາ 6 ໂມງແລ້ວພີ່ນ້ອງເອີຍ. ໜຸ່ງນ້ອຍກະຟ້າວກິນເຂົ້າກ່ອນ. ມີລູກຊິ້ນດ້ວຍ. ດຽວຊີມເບິ່ງກ່ອນ. ໜຸ່ງນ້ອຍກະຂັບລົດຢູ່ໄທ ຢູ່ໄທນີ້ ຢູ່ວັງນີ້ຖືວ່າຄັ້ງແລກເນາະພີ່ນ້ອງ ຂັບມໍເຕີໄຊເນາະ. ແຕ່ວ່າຢູ່ນະຄອນພະນົມມາ ໜຸ່ງນ້ອຍກະເຄີຍຂັບເທື່ອໜຶ່ງເນາະ, ກະຖືວ່າເຄີຍຂັບລົດຢູ່ໄທສອງເທື່ອ. ນີ້ ແຊບມາກພີ່ນ້ອງ. ເພິ່ນໃຫ້ເນື້ອເນັ້ນໆເລີຍ. ໜ້າຈະເປັນເນື້ອໝູນະ. ໜຸ່ງນ້ອຍມາຢູ່ໄທກະກິນອາຫານໄທທຸກວັນ. ແບບວ່າໄດ້ກ໋ວຍຕຽວນີ້ແຫຼະທີ່ຊ່ວຍຊີວິດໜຸ່ງນ້ອຍໄວ້. ຄືມີພີ່ FC ເນາະ ເພິ່ນເວົ້າວ່າແບບວ່າ ໜຸ່ງນ້ອຍນະ ໜຸ່ງນ້ອຍທຳໄມແບບວ່າ ເວົ້າຄ່ອນຂ້າງບູລີໜ້ອຍໜຶ່ງພີ່ນ້ອງ ກະຄືແບບ ໜຸ່ງນ້ອຍທຳໄມໜ້າແກ່ກວ່າອາຍຸ ແບບວ່າ ມີແຟນແລ້ວທຳໄມຍິ່ງເຖົ້າ ວ່າຊັ້ນຊະ ເພິ່ນວ່າພີ່ນ້ອງ. ໜຸ່ງນ້ອຍກະບໍ່ໄດ້ເວົ້າວ່າໜຸ່ງນ້ອຍນະ ແບບວ່າໜ້າເດັກ ຫຼືວ່າຍັງໄງເນາະ, ແຕ່ກະຢາກໃຫ້ມາເບິ່ງຕົວຈິງພີ່ນ້ອງ. ໃນກ້ອງກັບຕົວຈິງອາດຈະບໍ່ຄືກັນເນາະ, ບາງທີໃນກ້ອງໜຸ່ມ ຕົວຈິງອາດຈະແກ່ກະໄດ້, ບາງທີໃນກ້ອງອາດຈະແກ່ ແຕ່ຕົວຈິງອາດຈະໜຸ່ມກໍໄດ້ພີ່ນ້ອງ. ອັນນີ້ບໍ່ຢາກໃຫ້ແບບຕັດສິນ ແລ້ວກໍແບບວ່າເວົ້າໃສ່ນົງນ້ອຍຫຼາຍພີ່ນ້ອງເອີຍ. ໂອ້ຍ ຊ່ວງນີ້ກໍຄືວ່າຫັ້ນແຫຼະພີ່ນ້ອງເອີຍ ນີ້ ຫາແນວມາຄາຍຄຽດເນາະ ກໍຄືແບບຫາກິນແນວແຊບໆ ພີ່ນ້ອງ ຫາກິນແນວຫຼູໆ ນີ້ 40 ບາດນີ້ ແນວມັນແບບເຮັດໃຫ້ອາລົມດີເນາະ. ນົງນ້ອຍເຈີບັນຫາແລ້ວພີ່ນ້ອງເອີຍ. ຕອນນີ້ພົບກັບບັນຫາກໍຄື ໃນທີ່ທຳງານຂອງນົງນ້ອຍນີ້ເນາະ ເພິ່ນເວົ້າວ່າ ນົງນ້ອຍນະ ເພິ່ນໃຫ້ເງິນເດືອນນົງນ້ອຍນະ ວັນລະ 400 ເນາະພີ່ນ້ອງ. ກໍຄືແບບ ມີຄົນເດີນຜ່ານເນາະ ເພິ່ນເວົ້າວ່າ ປະເມີນແບບວ່າຜູ້ຈັດການເນາະ ເພິ່ນມາປະເມີນວ່ານົງນ້ອຍນະ ທຳງານໄດ້ແບບວ່າເທົ່ານີ້ ກໍຮັບໄປປະມານວັນລະ 400 ເນາະ. ແລ້ວກໍເພິ່ນເວົ້າວ່າ ຖ້ານົງນ້ອຍເຮັດໄດ້ຫຼາຍກວ່ານີ້ ກໍຄືແບບເຮັດນຳຄອມໄດ້ ສົມມຸດວ່າພີ່ສະໃພ້ເພິ່ນບໍ່ຢູ່ເນາະ ໃຫ້ນົງນ້ອຍນີ້ສາມາດເຮັດແທນພີ່ສະໃພ້ໄດ້ເບິດທຸກຢ່າງ ເພິ່ນຈັກຊິຂຶ້ນໃຫ້ນົງນ້ອຍປະມານວັນລະ 500 ເນາະ. ແຕ່ບັນຫາຕິດຢູ່ທີ່ ນົງນ້ອຍນະບໍ່ເຄີຍ ເກີດມານະບໍ່ເຄີຍຮຽນຄອມຈັກເທື່ອພີ່ນ້ອງ. ເກີດມາກະເຄີຍແຕ່ເຮັດນຳໂທລະສັບເນາະ ແບບພວກຕັດຕໍ່ຄລິບວິດີໂອ ຫຼືວ່າກ່ຽວກັບຢູທູບນີ້ເຮົາສາມາດເຮັດໄດ້ ແຕ່ກ່ຽວກັບພວກຄອມ ພວກເມົາ ພວກພິມນີ້ ນົງນ້ອຍກະເຮັດຍັງບໍ່ໄດ້ເນາະ. ແຕ່ວ່ານົງນ້ອຍກະພະຍາຍາມທີ່ຈະຮຽນຮູ້ຈາກພີ່ສະໃພ້ເນາະ ຄືພີ່ສະໃພ້ເພິ່ນກະໃຈດີ ແບບວ່າ ຖ້ານົງນ້ອຍໄມ່ຮູ້ອະໄລ ນົງນ້ອຍກໍສາມາດຖາມພີ່ໄດ້ນະພີ່ນ້ອງເນາະ. ກະຖາມວ່າຍາກບໍ່? ມັນກະບໍ່ຍາກພີ່ນ້ອງ ຖ້າເຮົາແບບ ຖ້າເຮົາເບິ່ງແລ້ວເຮົາກະຈື່ເນາະ ແບບພີ່ສະໃພ້ເພິ່ນກະສອນ. ແຕ່ວ່າຊ່ວງນີ້ກະນົງນ້ອຍກະຮັບໄປວັນລະ 400 ໄປກ່ອນພີ່ນ້ອງເອີຍ ຕົກຢູ່ເດືອນລະ 12,000 ເນາະ. ແລ້ວກະເພິ່ນມີວັນຢຸດໃຫ້ອາທິດລະວັນເນາະ ກະຄືວັນຢຸດກະຫັກໄປແລ້ວ 4 ວັນຕໍ່ເດືອນເນາະ 4 ໜຶ່ງ 4 4 ສອງ 8 4 ສາມ 12 4 ສີ່ 16 ກະ 1,600 ເນາະພີ່ນ້ອງ. ແລ້ວກະຄ່າຫ້ອງ ຄ່າຫ້ອງອີກເນາະ ແລ້ວກະຄ່າຢູ່ຄ່າກິນແຕ່ລະມື້ນີ້ແຫຼະພີ່ນ້ອງນີ້ ກ໋ວຍຕຽວເນາະ ກະປະມານນີ້ເລີຍ. ແຕ່ມີຄອມເມັນທີ່ນົງນ້ອຍໄດ້ໂພສລົງໄປຕອນນັ້ນ ຄືເຂົາມາຄອມເມັນແບບວ່ານົງນ້ອຍນະ ທຳໄມໄມ່ສູ້ເລີຍ ທຳໄມແບບວ່າອ່ອນແອຈັງເລີຍ ນັ້ນນີ້ນີ້ນັ້ນ. ຄືນົງນ້ອຍຢາກມາແບບ ມາບອກວ່າ ບໍ່ມີຄຳໃດເລີຍທີ່ນົງນ້ອຍເວົ້າວ່ານົງນ້ອຍບໍ່ສູ້ເນາະ. ນົງນ້ອຍຈະເວົ້າສະເໝີວ່າ ນົງນ້ອຍຍັງສູ້ຄືເກົ່າພີ່ນ້ອງ. ກະຄືບໍ່ມີມື້ໃດທີ່ເຮົາເວົ້າຄຳວ່າ ເອີຍ ບໍ່ສູ້ແລ້ວ ຫຼືວ່າບໍ່ເຮັດແລ້ວເນາະ. ຄືທີ່ຜ່ານມາຕັ້ງແຕ່ນ້ອຍຈົນໃຫຍ່ ນົງນ້ອຍກະຢູ່ກັບຄຳວ່າສູ້ມາຕະຫຼອດພີ່ນ້ອງ. ຄົນທີ່ເວົ້າວ່າເຮົາບໍ່ສູ້ນະ ສະແດງວ່າເປັນຄົນທີ່ຍັງຮູ້ຈັກເຮົາບໍ່ຫຼາຍພໍເນາະ. ຄືຢູ່ບ້ານເຮົາກະສູ້ເຮັດໄຮ່ໄຖນາ ຫຼືວ່າຫາປູຫາປາ ຫາຢູ່ຫາກິນເນາະພີ່ນ້ອງ ເຮົາກະສູ້. ຄືມານີ້ເຮົາກະເຮັດວຽກເຮັດງານ ຫຼືວ່າອີ່ຫຍັງຕ່າງໆ ເຮົາກະສູ້ ແລ້ວກະເຮັດໃຫ້ເຕັມທີ່ເນາະ. ເຖິງວ່າງານມັນຊິ ຄົນອື່ນມອງວ່າມັນສະບາຍເນາະ ແຕ່ນົງນ້ອຍມອງວ່າບໍ່ມີງານໃດທີ່ມັນສະບາຍ. ກະຄືເຮົາເປັນລູກຈ້າງເພິ່ນເນາະ ຄວາມລຳບາກເຮົາກະຕ້ອງແບບວ່າ ເຮົາກະຕ້ອງສູ້ຊົນພີ່ນ້ອງ. ແຕ່ຄຳວ່າບໍ່ສູ້ນີ້ບໍ່ເຄີຍເລີຍທີ່ຈະອອກຈາກປາກນົງນ້ອຍເນາະ. ນົງນ້ອຍໄດ້ຍິນຄຳນັ້ນແລ້ວຮູ້ສຶກວ່າກະບໍ່ເສຍໃຈພີ່ນ້ອງ ເພາະວ່ານົງນ້ອຍບໍ່ໄດ້ເປັນແບບນັ້ນ. ແລ້ວກະມີພີ່ FC ຫຼາຍທ່ານທີ່ເພິ່ນຄອມເມັນວ່າ ນົງນ້ອຍນະ ໄມ່ໄດ້ພູດເລີຍວ່າໄມ່ສູ້ ນົງນ້ອຍສູ້ ສູ້ພີ່ນ້ອງ ສູ້ຈົນແບບ ສູ້ສຸດໃຈ ແລ້ວກະແບບວ່າ ກະຍຶດຖືຄຳເກົ່າ ແບບວ່າປະຢັດ ຊື່ສັດ ອົດທົນເນາະ ປະມານນີ້ເລີຍ. ແລ້ວກະນົງນ້ອຍໄດ້ເຈີກັບເພື່ອນທີ່ຊື່ສາເນາະ ຄືໄມ່ໄດ້ເຈີກັນມາປະມານ 15 ປີພີ່ນ້ອງ. ຄື ຄືໄປເດີນຕະຫຼາດມື້ນັ້ນເນາະ ຄືວ່າໄປເດີນຕະຫຼາດນັດ ແລ້ວເຮົາກໍໄດ້ເຈີກັບເພື່ອນ ເຈີກັບເພື່ອນນັ້ນພີ່ນ້ອງ ແບບວ່າຍ່າງສວນກັນເນາະ ເດີນສວນກັນ ແລ້ວນ້ອງນ້ອຍກໍເຫັນແວັບໜຶ່ງ ຮູ້ທັນທີເລີຍວ່າເປັນໝູ່ຕົວເອງເນາະ ນ້ອງນ້ອຍກໍຖາມໄປວ່າ ເອົ້າ ສາແມ່ນບໍ່? ນ້ອງນ້ອຍວ່າ ໝູ່ນ້ອງນ້ອຍກໍເລີຍຫັນມາ ກໍເລີຍວ່າຕອບວ່າແມ່ນເນາະພີ່ນ້ອງ. ກໍເລີຍໄດ້ຄຸຍກັນໜ້ອຍໜຶ່ງເນາະ ເພິ່ນກໍຢູ່ຮ້ານເສີມສວຍພີ່ນ້ອງເອີຍ ຢູ່ແຖວນີ້ແຫຼະ ຢູ່ກັບເພື່ອນສາມຄົນເນາະ. ບໍ່ໄດ້ເຈີກັນມາປະມານ 15 ປີ ກະຍັງຈື່ດຽວຄືເກົ່າພີ່ນ້ອງ ຮຽນນຳກັນຕັ້ງແຕ່ ປ.1 ເນາະ. ເພິ່ນວ່າມີເວລາວ່າງຈະພໍ້ກັນວ່າຊັ້ນ ແຕ່ເພິ່ນນະບໍ່ມີວັນພັກພີ່ນ້ອງ. ເພິ່ນເວົ້າວ່າ ຖ້າເຮົາຢຸດ ເຮົາກະແບບຄືຖິ້ມເງິນໄປລ້າໆເນາະ ວັນລະ 400 ເພິ່ນກະໄດ້. ນ້ອງນ້ອຍມີວັນຢຸດໜຶ່ງວັນຕໍ່ອາທິດເນາະ ຄືວັນທີ່ເຮົາຢຸດກໍຄືເຮົາກໍຊິບໍ່ໄດ້ເງິນເນາະພີ່ນ້ອງ ແຕ່ຮ່າງກາຍເຮົາມັນກໍຕ້ອງໄດ້ແບບ ໄດ້ຮັບການພັກຜ່ອນເນາະ ນ້ອງນ້ອຍຄິດແບບນັ້ນ. ແຊບຫຼາຍພີ່ນ້ອງເອີຍ ຍຸງກໍຫຼາຍໆ ພີ່ນ້ອງ. ນ້ອງນ້ອຍກໍຊິໄປທຳງານກໍໄດ້ເດ້ພີ່ນ້ອງເອີຍ ບັດນີ້ເດ້. ຕອນນີ້ນ້ອງນ້ອຍກະໃກ້ຊິອີ່ມແລ້ວພີ່ນ້ອງ. ຮູ້ສຶກວ່າຊ່ວງນີ້ກິນເຂົ້າໄດ້ບໍ່ຫຼາຍເນາະ ເພາະວ່າມີຄວາມຄິດຫຼາຍພີ່ນ້ອງເອີຍ. ກະໄດ້ຂໍອະນຸຍາດພີ່ສະໃພ້ເນາະ ມາຂໍນັ່ງກິນເຂົ້າຈັກ 10-20 ນາທີ ແລ້ວກະມາໂອ້ລົມກັບພີ່ນ້ອງ FC ແບບໃຫ້ຫາຍຄິດເຖິງເນາະພີ່ນ້ອງ. ແຊບຫຼາຍພີ່ນ້ອງ ຮ້ານນີ້ ຖ້າໃຜຢາກຮູ້ຮ້ານໃດ ນ້ອງນ້ອຍຊິບອກເນາະ ກໍຄືເປັນຮ້ານກ໋ວຍຕຽວເຮືອໂບລານຕົ້ນໂພເນາະ ຕະຫຼາດ Z3 ພີ່ນ້ອງເອີຍ ໄປອຸດໜູນເພິ່ນໄດ້ເນາະ. ແຊບໆ ບໍ່ຕ້ອງປຸງກໍແຊບພີ່ນ້ອງເອີຍນີ້. ຍຸງກໍຫຼາຍໆ ຄົນຫຼາຍຍຸງກໍຫຼາຍພີ່ນ້ອງເອີຍ. ປ້າດ ຕອນນີ້ກໍຄ່ຳມືດຕື້ຕາແລ້ວເນາະພີ່ນ້ອງ ເກືອບບໍ່ເຫັນນ້ອງນ້ອຍແລ້ວ. ຮ້ອນ ອາກາດຮ້ອນພີ່ນ້ອງ ແຕ່ວ່າທາງບ້ານເຮົາກະອາກາດບໍ່ຮ້ອນປານໃດ ແມ່ເພິ່ນວ່າ ແຕ່ຢູ່ທາງພີ້ນະຮ້ອນ. ນ້ອງນ້ອຍກໍຄິດຮອດບ້ານພີ່ນ້ອງເອີຍ. ໄປເບິ່ງຄອມເມັນຄລິບນັ້ນກະຮູ້ສຶກແບບວ່າຢາກຮ້າຍຢູ່ເດ້ພີ່ນ້ອງເອີຍ ແຕ່ວ່າແນວໃດເນາະ ເຮົາບໍ່ໄດ້ເປັນແບບນັ້ນ ເຮົາກະຖືຊະວ່າແບບບໍ່ເອົາມາຄິດເນາະພີ່ນ້ອງ. ນ້ອງນ້ອຍໄດ້ສະຕໍເບີຣີ ມືດໜ້ອຍໜຶ່ງເດີພີ່ນ້ອງ ນ້ອງນ້ອຍລືມເອົາໄຟມາເນາະ. ສົ້ມໆ ຫວານໆ ພີ່ນ້ອງເອີຍ. ໄປກ່ອນເດີພີ່ນ້ອງ ບາດນີ້ນ້ອງນ້ອຍຊິໄປຮຽນຄອມຕໍ່ກ່ອນ ເພື່ອອະນາຄົດເຮົາຊິໄດ້ແບບ ເພິ່ນຊິໄດ້ເພີ່ມເງິນເດືອນໃຫ້ເຮົານະພີ່ນ້ອງ. ສຳລັບຄລິບນີ້ເນາະ ຝາກພໍ່ແມ່ພີ່ນ້ອງ FC ເບິດທຸກທ່ານເນາະ ກົດໄລເປັນກຳລັງໃຈເນາະ ແລ້ວກໍກົດແຊເພື່ອເປັນກຳລັງໃຈໃຫ້ເຮົາເນາະພີ່ນ້ອງ. ບໍ່ກົດຂ້າມໂຄສະນາເດີ. ສະບາຍດີ ບາຍບາຍ.